ᱡᱚᱦᱟᱨ ᱥᱟᱱᱟᱢ ᱠᱚ, ᱤᱧ ᱨᱚᱢᱮᱥ ᱟᱨ ᱟᱯᱮ ᱯᱮ ᱧᱮᱞᱮᱜᱼᱟ ᱦᱳ ᱥᱟᱱᱛᱟᱲᱤ ᱱᱤᱭᱩᱡᱽ᱾ ᱱᱤᱛ ᱢᱮᱱᱟᱜ ᱟᱠᱟᱫ ᱵᱚᱱᱟ ᱡᱟᱦᱟᱸ ᱫᱚ ᱵᱷᱩᱵᱽᱱᱮᱥᱚᱨ ᱨᱮᱱᱟᱝ ᱢᱟᱪᱮᱫ ᱠᱚ ᱡᱟᱦᱟᱸ ᱨᱮ ᱨᱮᱦᱲᱟ ᱠᱚ ᱫᱩᱲᱩᱵ ᱟᱠᱟᱱᱟ, ᱡᱟᱦᱟᱸ ᱵᱚᱥ ᱥᱴᱚᱯ ᱨᱮ ᱨᱮᱦᱲᱟ ᱠᱚ ᱫᱩᱲᱩᱵ ᱟᱠᱟᱱᱟ, ᱚᱸᱰᱮ ᱜᱮ ᱢᱮᱱᱟᱜ ᱟᱠᱟᱫ ᱵᱚᱱᱟ᱾ ᱟᱨ ᱚᱸᱰᱮ ᱠᱮᱵᱚᱞ ᱟᱵᱚ ᱚᱞ ᱪᱤᱠᱤ ᱢᱟᱪᱮᱫ ᱫᱚ ᱵᱟᱝᱜᱮ, ᱟᱨᱦᱚᱸ ᱟᱞᱟᱜᱽ ᱰᱤᱥᱴᱨᱤᱠᱴ ᱠᱷᱚᱱ, ᱡᱟᱦᱟᱸ ᱫᱚ ᱳᱰᱤᱥᱟ ᱨᱮᱱᱟᱝ ᱟᱞᱟᱜᱽ ᱰᱤᱥᱴᱨᱤᱠᱴ ᱠᱷᱚᱱ ᱟᱞᱟᱜᱽ ᱥᱚᱢᱯᱨᱚᱫᱟᱭ ᱨᱮᱱ, ᱟᱞᱟᱜᱽ ᱵᱷᱟᱥᱟ ᱨᱮᱱ ᱢᱟᱪᱮᱫ ᱠᱚ ᱦᱮᱡ ᱟᱠᱟᱱᱟ᱾ ᱟᱨ ᱚᱱᱠᱟ ᱞᱮᱠᱟ ᱛᱮᱜᱮ ᱵᱟᱨᱭᱟ ᱢᱟᱪᱮᱛᱟᱹᱱᱤ ᱢᱮᱱᱟᱜ ᱟᱠᱟᱫ ᱠᱤᱱᱟ, ᱡᱟᱦᱟᱸ ᱫᱚ ᱠᱚᱱᱫᱷᱚᱢᱟᱲ ᱰᱤᱥᱴᱨᱤᱠᱴ ᱠᱷᱚᱱ ᱠᱤᱱ ᱦᱮᱡ ᱟᱠᱟᱱᱟ᱾ ᱟᱨ ᱟᱹᱠᱤᱱ ᱱᱚᱰᱮ ᱦᱮᱡ ᱠᱟᱛᱮ ᱱᱚᱣᱟ ᱡᱩᱞᱩᱥ ᱨᱮᱠᱤᱱ ᱥᱟᱢᱤᱞ ᱟᱠᱟᱱᱟ ᱪᱮ ᱯᱚᱫᱚᱡᱟᱛᱨᱟ ᱨᱮᱠᱤᱱ ᱥᱟᱢᱤᱞ ᱟᱠᱟᱱᱟ᱾ ᱟᱠᱚ ᱦᱚᱸ ᱱᱚᱣᱟ ᱫᱚ 2007 ᱨᱮᱠᱚ, ᱢᱟᱱᱮ, ᱥᱚᱨᱠᱟᱨᱮ ᱱᱤᱡᱩᱠᱛᱤ ᱞᱮᱫ ᱠᱚᱣᱟ ᱟᱠᱚᱣᱟᱜ ᱵᱷᱟᱥᱟ ᱛᱮ ᱯᱟᱲᱦᱟᱣ ᱞᱟᱹᱜᱤᱫ ᱜᱤᱫᱽᱨᱟᱹ ᱠᱚ ᱡᱟᱦᱟᱸ ᱯᱨᱟᱭᱢᱟᱨᱤ ᱥᱠᱩᱞ ᱨᱮ᱾ ᱛᱚ ᱟᱹᱠᱤᱱ ᱥᱟᱞᱟᱜ ᱜᱮ ᱢᱤᱫ ᱵᱟᱨ ᱠᱚ ᱯᱚᱫ ᱠᱟᱛᱷᱟ ᱵᱚ ᱜᱟᱯᱟᱞᱢᱟᱨᱟᱣᱟ᱾ ᱟᱹᱠᱤᱱ ᱵᱟᱲᱟᱭ ᱵᱚ ᱫᱚ ᱟᱹᱠᱤᱱᱟᱜ ᱚᱠᱟ ᱞᱮᱠᱟ ᱠᱤᱱ ᱯᱟᱲᱦᱟᱣᱮᱫ ᱠᱚ ᱛᱟᱦᱮᱸᱫ, ᱚᱠᱟ ᱠᱚᱨᱮ ᱪᱮᱫ ᱞᱮᱠᱟ, ᱛᱤᱥ ᱠᱷᱚᱱ ᱠᱤᱱ ᱦᱮᱡ ᱠᱟᱛᱮ ᱱᱚᱰᱮ ᱢᱮᱥᱟ ᱢᱮᱱᱟᱜ ᱠᱤᱱᱟ, ᱪᱮ ᱟᱹᱠᱤᱱᱟᱜ ᱵᱮᱠᱛᱤᱜᱚᱛ ᱥᱚᱢᱚᱥᱥᱟ ᱱᱚᱰᱮ ᱪᱮᱫ ᱞᱮᱠᱟ ᱠᱤᱱ ᱵᱩᱡᱷᱟᱹᱣᱮᱫᱼᱟ, ᱚᱱᱟ ᱠᱚᱦᱚᱸ ᱥᱟᱱᱟᱢᱟᱜ ᱟᱹᱠᱤᱱ ᱵᱚ ᱜᱟᱯᱟᱞᱢᱟᱨᱟᱣᱟ᱾ ᱟᱪᱪᱷᱟ, ଆପଣ ମାନେ କୋଉଠୁ ଆସିଛନ୍ତି, କୋଉ ଜିଲ୍ଲାରୁ? କନ୍ଧମାଳ ଜିଲ୍ଲାରୁ ସାର୍। କୋଉ ବ୍ଲକ? ହଁ, ତୁମୁଡ଼ିବନ୍ଧ ବ୍ଲକ। ମାନେ କୋଉ ପ୍ରାଇମେରୀ ସ୍କୁଲରେ ଟିଚର ଅଛନ୍ତି? ମୁଁ ସରକାର ଉଚ୍ଚ କୀର୍ତ୍ତନଗଡ଼ ବିଦ୍ୟାଳୟ ସ୍କୁଲରେ ଅଛି ସାର୍। ଏ ଭାଷାରେ ଆମେ ପିଲାମାନଙ୍କୁ ସବୁବେଳେ ପାଠ ପଢ଼ାଉଛୁ। ଆଉ ଆମକୁ 3200 ଟଙ୍କା କା ଦେଉଥିଲେ। 15 ବର୍ଷ ହେଲା, ଆଉ ସେ 3200 ଟଙ୍କାର କାମକୁ ଏତେ କଟାଇ କଟାଇ ଏତେ ପର୍ଯ୍ୟନ୍ତ ନେଲେ। ଆଉ ଆମର ଏବେ ରେଗୁଲାର ପାଇଁ ଆମେ ଦାବି କରୁଛୁ। ଆମେ ରେଗୁଲାର ହେଲେ କା, ଆମେ ଦାବି ପୂରଣ ହେଲେ କା ଘରକୁ ଫେରିବୁ। ଆଚ୍ଛା, ଘରେ ପରିବାରରେ ଆଉ କିଏ କିଏ ସବୁ ଅଛନ୍ତି? ଘର ପରିବାର ସମସ୍ତେ ଅଛୁ ସାର୍, ଶାଶୁ ଶ୍ୱଶୁର ଆଉ ସାନ ଭାଇ ବଡ଼ ଭାଇମାନେ ସମସ୍ତେ ଅଛନ୍ତି। ଆଉ ଆମର ନଣନ୍ଦ ସମସ୍ତେ ଏମିତି, ଆମର ପିଲା ଜିଲ୍ଲା ସମସ୍ତେ ଅଛୁ। ଆଉ ସେ 3200 ଟଙ୍କା କଥା ଆମକୁ କ'ଣ ସାର୍ ଏତେ ଘରକୁ କ'ଣ ମେଡ଼ିସିନ ଦେଇପାରୁଛୁ ନା କ'ଣ ଦେଇପାରୁଛୁ ମାଆମାନଙ୍କୁ କି ଆମର ପିଲା ଜିଲ୍ଲାମାନଙ୍କୁ? ନା ବଡ଼ ଭଲ ସ୍କୁଲରେ ଆମେ ପାଠ ପଢ଼ାଇ ପାରୁଛୁ? ଆଉ ଭଲ ସ୍କୁଲରେ ବି ତ ପିଲାମାନଙ୍କୁ ଆମେ ପାଠ ପଢ଼ାଇବାକୁ ପାରୁନୁ। ଇଆଡ଼େ କମ୍ ଦରମାରୁ ଆମେ କଟିକି ଆଉ ପିଲାମାନଙ୍କୁ କେମିତି ଆଉ ଭଲ ସ୍କୁଲରେ ରଖିଯିବୁ? ଆଚ୍ଛା, ଘରେ ଆଉ ରୋଜଗାର କରିବାର ମାଧ୍ୟମ କ'ଣ ଅଛି? ନାଇଁ ସାର୍, ଆଉ କିଛି ନାହିଁ। ଆଉ ଘରେ ରୋଜଗାର କିଛି ନାହିଁ ସାର୍। ଆପଣଙ୍କର ସ୍ୱାମୀ କ'ଣ କରନ୍ତି? ନାଇଁ ସାର୍, ସେ ବି ଘର କାମ କରୁଛି, ଚାଷ କାମ। ସେ ଏବେ ଘରେ ଅଛି? ଘରେ ଅଛନ୍ତି। କେତେ ଦିନ ହେଲା ଏଠି ଅଛନ୍ତି ଆପଣ? 5 ଦିନ। ଆମେ ଏଠି ମିଶିକି ସେ ଭାଇମାନଙ୍କ ସାଙ୍ଗରେ 5 ଦିନ ହେଲୁ ସାର୍। ଆଉ ଆମର କିଛି ଗ୍ରାଣ୍ଟ ବି କହୁନାହାନ୍ତି କି କିଛି ନାହିଁ। ଆମର ଆଉ ଡିସାଇଡ଼୍ କ'ଣ ହେଲା କି ଆଉ ଆଜି 17 ସୁଦ୍ଧା କହିବୁ କହିକି ଆମକୁ ଅଟକାଇକି ରଖିଛନ୍ତି। ଆମକୁ ଆଉ କାଲି ସୁଦ୍ଧା କ'ଣ କହିବେ ନା କ'ଣ, ଆମେ ଏତେ ଜାଣିନୁ। ଆଚ୍ଛା, କନ୍ଧମାଳ। ଆଚ୍ଛା, ଆପଣ କେଉଁ ସ୍କୁଲରେ ପଢ଼ାନ୍ତି? ପୋଷ୍ଟ ପବିଙ୍ଗିଆ, ବ୍ଲକ ଫିରିଙ୍ଗିଆ, ଜିଲ୍ଲା କନ୍ଧମାଳ। ମୋ ସ୍କୁଲର ନାଁ ହେଉଛି ଲାମ୍ବାପଦର UGSS। କେତେ ବର୍ଷ ହେଲା ଆପଣ ଚାକିରି କରୁଛନ୍ତି? ମୁଁ ତ ଅଛି 2013 ମସିହାଠୁ। 2013 ମସିହାରେ? ହଁ, ହେଇକି ଅଛି। ଆଉ ଦରମା ତ ସେତେବେଳକୁ ମୁଁ ଥିଲା ବେଳକୁ ହିଁ 3200। ଆଉ ଆଗକୁ ତ କେତେ ଥିଲା ମୁଁ ତ ସେଇଟା କହିପାରିବିନି। ମୁଁ ତ କାହିଁକିନା ପଛରେ ଅଛି ନା, ସେଥିପାଇଁ ଟିକେ କଷ୍ଟ ଲାଗୁଛି ଯେ କାହିଁକିନା 3200 ଟଙ୍କା ଆମେ ଏତେ ପରିଶ୍ରମ କରିକି ଘର ଦ୍ୱାର, ଏବେ ପିଲା ଛୁଆମାନଙ୍କୁ ବି ଆମେ ପାଠ ପଢ଼େଇ ବି ଆମେ ପାରୁନୁ କି ଘର ବାପା ମା ମାନଙ୍କୁ ସେବା କରି ବି ପାରୁନୁ। ଏଇଟା ତ ଆମକୁ ହେଉନି 100 ଟଙ୍କାରେ। ଆମେ ଯଦି ବୃତ୍ତି ମୂଲ୍ୟ ଗଲେ ଆମକୁ ଦିନ ମଜୁରୀ 250 ଟଙ୍କା ମିଳୁଛି, ସେଇ ବାବଦର ବି ଏଇଟା ଆମର ଅଧା ବି ପଡ଼ୁନି। ସେଥିପାଇଁ ଟିକେ ଦୁଃଖର କଥା, ଟିକେ ସରକାର ହେଲେ ଟିକେ ଆମକୁ ବୁଝନ୍ତା, କଲେ ଟିକେ ଭଲ ହୁଅନ୍ତା। ଆଚ୍ଛା, ଘର ଛାଡ଼ିକି ଏଇଠି ଏତେ ଦିନ ହେଲା ଅଛନ୍ତି, ଘରେ କିଛି କହୁନାହାନ୍ତି ଆପଣ? ଘରେ ଭାବୁଥିବେ, କହୁଥିବେ ଯେ ଏତେ, ହଁ, କହୁଛନ୍ତି ଟିକେ ପ୍ରୋବ୍ଲେମ୍ ତ, ଘରର ବି ତ କେତେ କାମ ଅଛି, କ'ଣ ଅଛି, ପିଲା ଛୁଆ ଛାଡ଼ିକି ଆସିଛୁ ନା, ସେଥିପାଇଁ ଟିକେ ଦୁଃଖର ବିଷୟ ଟିକେ ଭାବୁଛୁ। ଘର ଦ୍ୱାର ପିଲା ଛୁଆ ଛାଡ଼ିକି ଆସୁଛୁ ଯେହେତୁ ନିଜକୁ ଟିକେ ଖରାପ ଲାଗୁଛି। ଆଉ କ'ଣ କହିବି ଆଜ୍ଞା, ଏତେ ଦୂର ଆସିଛୁ କହିଲା ବେଳକୁ ଟିକେ, ହଁ, ଟିକେ ଦୟା କରନ୍ତେ ହେଲେ ଏଇ ସରକାର କହିଲେ ହେଲେ ଟିକେ ଭଲ ହୁଅନ୍ତା ଆଉ ଭାବୁଛି। ଆଚ୍ଛା, କୁଇ ଯେଉଁ ଭାଷା ଅଛି, ତ କୁଇ ଭାଷାର ଲିପି ଅଛି ନା ଓଡ଼ିଆ ଭାଷାରେ ପଢ଼ଉଛନ୍ତି? ନାଇଁ, କୁଇ ଓଡ଼ିଆ ଭାଷାରେ ହିଁ ସେଇଟା କରାହେଇଛି, ସେ ମାଧ୍ୟମରେ ପଢ଼ା ହେଉଛି। ଓଡ଼ିଆ ଲିପିରେ କୁଇ ଭାଷାରେ ପଢ଼ଉଛନ୍ତି? ହଁ। ଓଡ଼ିଆ କୁଇ ଲେଖା ହେଇଛି ସାର୍। କୁଇର ଲିପି ନାହିଁ, ଖାଲି ଓଡ଼ିଆରୁ ହିଁ ପଢ଼ା ହେଉଛି ଆଉ। ଆଚ୍ଛା, ଏଠି ଆସିକି କ'ଣ ସମସ୍ୟା ଲାଗୁଛି କି ଆପଣ? କୁଇ ପଢ଼ିବା। ହଁ। ଓଡ଼ିଆ ଲିପି ବାଦେ ନା, କୁଇ ଲିପି। ସମସ୍ୟା ତ ଏଠି ରହିବାର ସବୁ ସମସ୍ୟା ଆସୁଛି, ଆଉ କ'ଣ କରିବା, ସେମିତି କଷ୍ଟ ସହିକି ରହିବାକୁ ପଡ଼ୁଛି। କେତେ ଜଣ ଲେଡ଼ିଜ୍ ଆସିଛନ୍ତି ଆପଣ କନ୍ଧମାଳରୁ? ଲେଡ଼ିଜ୍ ଆମେ ତିନି ଜଣ ଆସିଛୁ। ସେ 5-6 ଦିନ ହେଇଯିବ ଆପଣ ଏଠି ଅଛନ୍ତି? ହଁ, 5-6 ଦିନ ହେଲାଣି ଏଠି ଆସିକି ରହିକି ଅଛୁ ଆଉ। ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ ᱵᱚ ᱮᱢᱟ ᱠᱤᱱᱟ᱾ ᱫᱚ ᱟᱹᱠᱤᱱ ᱦᱚᱸ ᱱᱚᱰᱮ ᱢᱮᱱᱟᱜ ᱟᱠᱟᱫ ᱠᱤᱱᱟ, ᱡᱟᱦᱟᱸ ᱫᱚ ᱟᱠᱚ ᱚᱱᱛᱮ ᱠᱷᱚᱱ ᱦᱚᱸ ᱟᱭᱢᱟ ᱜᱟᱱ ᱢᱟᱪᱮᱫ ᱠᱚ ᱢᱟᱪᱮᱛᱟᱹᱱᱤ ᱠᱚ ᱱᱚᱰᱮ ᱢᱮᱱᱟᱜ ᱟᱠᱟᱫ ᱠᱚᱣᱟ᱾ ᱫᱷᱟᱨᱱᱟ ᱨᱮ ᱪᱮ ᱱᱚᱰᱮ ᱡᱩᱞᱩᱥ ᱨᱮ ᱫᱩᱲᱩᱵ ᱠᱟᱛᱮ ᱢᱮᱱᱟᱜ ᱟᱠᱟᱫ ᱠᱚᱜᱮᱭᱟ, ᱚᱲᱟᱜ ᱫᱩᱣᱟᱹᱨ ᱵᱟᱹᱜᱤ ᱠᱟᱛᱮ᱾ ᱟᱨ ᱧᱮᱞ ᱜᱮ ᱥᱚᱨᱠᱟᱨ ᱱᱩᱠᱩᱣᱟᱜ ᱠᱟᱛᱷᱟᱭ ᱟᱸᱡᱚᱢᱮᱜᱼᱟ ᱪᱮ ᱵᱟᱭ ᱟᱸᱡᱚᱢᱮᱜᱼᱟ, ᱱᱚᱣᱟ ᱢᱟ ᱥᱚᱨᱠᱟᱨ ᱪᱮᱛᱟᱱ ᱨᱮᱱᱟᱝ ᱠᱟᱛᱷᱟ ᱠᱟᱱᱟ᱾ ᱡᱟᱦᱟᱸ ᱛᱤᱱᱟᱹᱜ ᱱᱤᱛᱚᱝ ᱵᱷᱳᱨ ᱪᱚ ᱚᱱᱠᱟ ᱪᱮᱫ ᱦᱚᱸ ᱢᱮᱥᱮᱡᱽ ᱵᱟᱭ ᱧᱟᱢ ᱟᱠᱟᱱᱟ, ᱫᱚ ᱥᱚᱨᱠᱟᱨ ᱪᱮᱫ ᱱᱩᱠᱩᱭ ᱨᱮᱜᱩᱞᱟᱨᱮᱫ ᱠᱚᱣᱟ ᱪᱮ ᱵᱟᱭ ᱨᱮᱜᱩᱞᱟᱨᱮᱫ ᱠᱚᱣᱟ ᱢᱮᱱᱛᱮ, ᱪᱮ ᱱᱚᱰᱮ ᱠᱷᱚᱱ ᱯᱩᱞᱤᱥ ᱞᱟᱜᱟᱣ ᱠᱟᱛᱮ ᱮ ᱞᱟᱜᱟ ᱠᱚᱣᱟ, ᱚᱱᱟ ᱦᱚᱸ ᱵᱟᱭ ᱞᱟᱹᱭᱚᱜᱚᱜ ᱠᱟᱱᱟ᱾ ᱠᱮᱢᱮᱨᱟᱢᱮᱱ ᱥᱩᱵᱨᱚᱛ ᱢᱩᱨᱢᱩ ᱥᱟᱞᱟᱜ ᱤᱧ ᱨᱚᱢᱮᱥ ᱥᱚᱨᱮᱱ, ᱵᱷᱩᱵᱽᱱᱮᱥᱚᱨ ᱠᱷᱚᱱ᱾